በስመ አብ ወወልድ ወመንፈስ ቅዱስ አሐዱ አምላክ። አመ 7 ለሚያዝያ በዛቲ ዕለት አዕረፈ ጻድቅ ኢያቄም አቡሃ ለእግዝእትነ ቅድስት ድንግል ማርያም ወላዲተ አምላክ። ወዝንቱ ጻድቅ ዘተሰምየ በሠለስቱ አስማት እሉ እሙንቱ ኢያቄም፣ ዮናኬር፣ ሳዶቅ ወውእቱ እምዘርአ ዳዊት ወነገደ ይሁዳ። እስመ ዝንቱሰ ኢያቄም ወልደ አልዓዛር ወልደ ኤልዩድ ዘይበጽሕ በዘመድ እስከ ሰሎሞን ወዳዊት ንጉሥ። ወውእቱ ዘተካየዶ እግዚአብሔር ከመ ዘርኡ ይነብር ዲበ መንበሩ ወይነግሥ እስራኤል እስከ ለዓለም። ወኮነት ሐና ብእሲቱ መካነ ወክልኤሆሙ ይጼልዩ ወያስተበቍዑ ወትረ ኀበ እግዚአብሔር። ወተወክፈ እግዚእ ስእለቶሙ ወጸገዎሙ ዛተ ፍሬ ሠናይተ ወጥዕምተ ዘአጽገበት ኵሎ ዓለመ ወአእተተ እምኵሉ መሪረ ግብርናተ። ወደለዎ ለዝንቱ ጻድቅ ይኩን እምሕየዉ ለክርስቶስ ሎቱ ስብሐት በእንተ ትስብእቱ ዘመንክር እምወለቱ። ወአመ አስተፍሥሖ እግዚአብሔር በልደተ እግዝእትነ ቅድስት ድንግል ማርያም ተሐሥየ ልቡ ወአቅረበ መሥዋዕቶ ወተአተተ ኀፍረት ዘላዕሌሁ ዘእምደቂቀ አዝማዱ። ወእምድኅረ አኅደግዋ ለእግዝእትነ ቅድስት ድንግል ማርያም ወላዲተ አምላክ ጥበ ጾርዋ ወአብእዋ ውስተ ቤተ መቅደሱ ለእግዚአብሔር በከመ በጽሑ ብፅዓተ ለእግዚአብሔር። ወነበረ ኅዳጠ መዋዕለ ኢያቄም ጻድቅ ወአዕረፈ በሰላም። በረከቱ ቅድስት ተሀሉ ምስለ ኵልነ ሕዝበ ክርስቲያን ወምስለ መካንነ ደብረ ፀሐይ ወምስለ ሀገሪትነ መፍቀሪተ እግዚአብሔር ወምስለ ኵሎሙ ነፍሳተ ሙታን ወምስለ ኵልነ ሕዝበ ክርስቲያን ለዓለመ ዓለም አሜን። ሰላም ለኢያቄም ዘኮኖ እምሔወ ለዘሰማየ ሰዘረ ወአድባረ ደለወ ዕበየ ዝንቱ ጻድቅ ተዜነወ እምእለ ወለዱ በዓለም አኃተ ወአኀወ እምልበ ኵሉ ያንእስ አበወ። ወበዛቲ ዕለት ካዕበ ተዝካሮሙ ለአጋቦስ ወቴዎዶራ ሰማዕት ወተዝካሩ ለቅዱስ አባ መቅሩፋ ወልዱ ለአባ ሙሴ ዘደብረ ብልዮን። ወእግዚአብሔር ይምሐረነ በጸሎቶሙ ለዓለመ ዓለም አሜን። ሰላም እብል በቃለ አሚን ወተስፋ ለአጋቦስ ወቴዎዶራ ሰማዕታተ አልፋ ዓዲ ሰላም ለወልደ ሙሴ መቅሩፋ ትንብልናሆሙ በቋዒት ትመግበኒ ሀዲፋ እምቀላይ ዕሙቅ ወስፉሕ ጽንፋ። ዘአቅረብኩ ማሕሌተ አዘኪርየ አእላፈ እምእለ ተጸምዱከ ዘልፈ ለእለ አነብብ ተወከፍ ዘንዴትየ መጽሐፈ እንተ ረሰይከ እግዚኦ ጸሪቀ መበለት ውኩፈ እምእለ አብኡ ብዑላን ዘተርፈ ነቢያት ቅዱሳን ወሐዋርያት ሰባክያን ሰማዕት ወጻድቃን ደናግል ዓዲ ወመነኮሳት ሄራን ባርኩ ባርኮ ጉባኤ ዛቲ መካን እስከ አረጋዊ ልሂቅ ወንዑስ ሕፃን ለዘጸሐፎ በክርታስ ወለዘአጽሐፎ እንዘ ይደርስ ለዘአንበቦ ወለዘተርጎሞ በልሳን ሐዲስ ወለዘሰምዐ ቃሎ በእዝነ መንፈስ በጸሎተ እሙ ማርያም ዐራቂተ ኵሉ እምባእስ ኅቡረ ይምሐረነ ኢየሱስ ክርስቶስ። ሰላም ለክሙ ጻድቃነ ዛቲ ዕለት ኵልክሙ ዕድ ወአንስት በበአስማቲክሙ ቅዱሳነ ሰማይ ወምድር ማኅበረ ሥላሴ አንትሙ ዝክሩነ በጸሎትክሙ በእንተ ማርያም እሙ ተማኅፀነ ለክርስቶስ በሥጋሁ ወደሙ። እግዚኦ ሰላመከ ሀባ ለሀገር ወጽድቀከኒ ለቤተ ክርስቲያን አግርር ፀራ ዕቀብ ንግሣ ወሠራዊታ ለሀገሪትነ መፍቀሪተ እግዚአብሔር ወዕቀባ ለመካንነ ደብረ ፀሐይ ወዕቀበነ ለኵልነ ሕዝበ ክርስቲያን ወአዕርፍ ነፍሳተ ኵሎሙ ክርስቶሳውያን ለዓለመ ዓለም። እዛ ደብረ ፀሐይ ቅድስት ማርያም ገዳም እዚኣ ትመስል። ሰሙነ ሕማማት ካልኣይ መዓልቲ እኒሀ ሎማዓንቲ፣ ሰሉስ ማለት እዩ። ስለዚ ብዙሕ ሰብ ይሰግድ ኣሎ። ውሽጢ እውን እኒሀ፣ ደገ እውን ውሑድ እዩ እኒሀ ንግሆ ስለ ዝኾነ። ስለዚ ህዝባ ደብረ ፀሓይ ቅድስት ማርያም ማይጨው ህንፃ ቤተ ክርስቲያና እዚኣ ትመስል።